အားလုံးပဲမင်္ဂလာပါရှင်ပြောတစ်ချိန် channel ကနေပြန်လည်ကြိုဆိုလိုက်ပါတယ်ဒီနေ့တင်ဆက်ပေးဖို့အလဲချလာတဲ့ဇလန်းလေးရတော့စာရင်းဆရာမနွေရေးသားထားတယ်အမုန်းဖြစ်ချီတော့ကြိုးဆိုတယ်စေဝင်စားပွဲရာဇလန်းကားတစ်ပုဒ်ကိုတင်ဆက်လို့ပေးသွားမှာပဲဖြစ်ပါတယ်ရှင်ဒီဇလန်းလေးကိုမဆက်တင်မီကျမတို့ရဲ့ channel လေးကိုလည်း like and subscribe လုပ်ပေးဖို့တောင်းဆိုချင်ပါတယ်ရှင်ဇလန်းလေးဟာဒီလိုပါ Hey ဘလို့လဲထောက်ခေးစင်လဲဒီနေ့ရောကြည်ကြည်ကြည်ပဲလားမေးတက်ပါပဲဥသရိုးရဲ့ကေစင်လက်တော့ရာဆွဲမှာလေကျင်းနေတာတွေ့ခဲ့ဘူးလို့လားစီကလက်တလိုက်ကိုနှကန်းဝမှာခဲ့ပြီးတော့ဖဲဆက်တွေကိုကလက်ဖန်ထိုးရင်းနဲ့ပြန်ကားပြောလိုက်ပါတယ်အိုးဒီနေ့ကတော့လက်ကြီးပဲဟေးဘေးနားကဒေါ်ဝင်းဝါချင်းနေကောင်းနေပုံရပါတယ်မိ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 ဖဲဝိုင်းရဲ့ညာဘက်ထားစောခန့်ကနေစူးဟာပြေးထွက်လာခဲ့ပါတယ်ဘာလဲဘာလဲဒီမှာအရေးကြီးနေတယ်နေဟာလေတတော်အာယုံနောက်တဲ့ကလေးပဲပြောဘာပြောတယ်ရှိလို့လဲဒေါ်ကေစင်လက်တရာဖဲရဲ့ညာမှာအစင်ရနေချိန်မှာစူးရဲ့ခေါ်တဲ့ညာအာယုံနောက်ပြီးတော့တာထသွားခဲ့ပါတယ်ဟိုဟိုလေးမမေစူစူပိုက်စားတယ်အော်ငါနေပိုက်စားတာငါဘာလုပ်ပြရမှာတော့နောက်ဘေးမှာမထူးစီရယ်လေသူ့ကိုတောက်ကြည့်ခိုင်းငါနေပိုက်စားတာများရေတကြီးလောက်လို့တတော်အာယုံတော့တဲ့ဟာလေမမေကျွေးပါလားစူကလေမမေကျွေးတာလေးကိုစားဖို့ချင်တယ်ကျောင်းမဆိုရင်တငယ်ချင်းတွေကပြောတယ်သူတို့မမေတွေကကြောင်းလဲလိုက်ဖို့ထမင်းလဲခွန်ကြွေတာတဲ့စူလေသူတို့လိုပဲမမေကူးဆိုင်တာကိုခံစီနေမမေဒီဟာလေးနဲ့တော့လေဒီမှာကြည့်စမ်းနင်ငါမျက်နှာကိုတက်တက်ကြည့်စမ်းပြီးရင်ငါမေးတာကိုဖြေနင်ကငါဘယ်တော့ကထမင်းခွန်ကြွေဘူးလို့လဲဖြေစမ်းမကြွေဘူးပါဦးမမေရဲ့ကျောင်းကိုရောမလိုက်ပုတ်ဘူးလားမပုတ်ဘူးပါဦးမမေတော်ကေစင်လည်းရဲ့ဒေါသတွေနဲ့ပြည့်စက်နေတဲ့မျက်နှာကိုကြည့်ပြီးစူးတယောက်ကြောက်ခါတုံရင်နေခဲ့ပါတယ်။အေးဒါဆိုဘာလို့ခုမှလာပြီးအသုံးမဝင်တာတွေပြောနေရလဲ။ငါဒီမှာဖဲရိုက်နေတာနေမမြင်ဘူးလား။နောက်တစ်ခါငါဖဲရိုက်နေချိန်မှာကုလိုတွေလာပြောလို့ရတော့လေ။နင်းကငါတတိယမှာသွားပြီးတော့ဆက်ပြစ်လိုက်မှာနော်။နားလေလား။သွား။နောက်ဖဲကိုသွား။တော်ကေစင်လည်းကဒေါသတကြီးနဲ့ပြောဆိုလိုက်ပြီးစူးကိုတွန်းထုတ်လိုက်ပါတယ်။အားလေတွထုတ်လိုက်တာကြောင့်ကျဲမီဘော်ကိုစွတ်တရလဲကြသွားခဲ့ပါတယ်။ဟာသမီးသမီးလေးလဲကြနေတဲ့စွတ်ကိုမြင်ပြီးထိတ်လောက်စွာပြဲဝင်လာတဲ့သူကတော့စွတ်ရဲ့ဖေဖေဦးမင်းပိုင်ပါ။ကေမစ်တာဘာလုပ်တာလဲ။စွတ်အားလေတွထုတ်လိုက်တဲ့ဒေါ်ကေစင်လက်အားဦးမင်းပိုင်ကမိကုံးထုတ်လိုက်ပါတယ်။ကျမဘာလုပ်မိလို့လဲ။စီးကရက်တောင်းမဖြစ်ပဲဖဲချက်တွေကိုလက်ကမချပဲ။အေးဆက်ဆွာနဲ့ပြန်ဖြေလိုက်ပါတယ်မင်းကသမီးကိုဘာလို့လက်ပါရတာလဲပြောစမ်းပါဦးဒီမှာဦးမင်းပိုင်ရှစ်သမီးကိုအလကားနေရင်လည်းလက်ပါတာမဟုတ်ဘူးကျမဖေးရိုက်နေတာကိုအစီမရအဖက်မရတာတွေလာပြောနေလို့အာယုံနောက်လို့လုလိုက်တာလေပြီးတော့ကျမတေချာတွန်းလိုက်တာမဟုတ်ဘူးသူ့ဘာသာထိမ့်မနိုင်ပြီးတော့လဲကျသွားတာကျမလည်းမတက်နိုင်ဘူးရှင်ကေမင်းစကားကိုလည်းလွတ်စပယ်မပြောပါနဲ့ဒီငါနဲ့ရကလေးတယောက်ကိုမင်းတို့တံမာတဲ့လူကြီးတယောက်ကတွန်းတာကသူကထိနိုင်ပါမလားကွာဒါမင်းသမီးနော်တော်စမ်းမကျမသမီးဆိုတဲ့စကားကိုမပြောပါနဲ့ဒီကောင်မလေးကကျမမလို့ချင်းတော်တော့ကေမစ်ဆက်မပြောနေတော့ဟိုဟိုမကေစင်ကျွန်တော်တို့ပြန်လိုက်ပါအောင်မယ်နောက်မှပဲဦးမင်းပိုင်နဲ့ဒေါ်ကေစင်လက်တို့စကားများရဖြစ်နေတာကြောင့်ဖဲဝိုင်းမှာရှိနေကြတဲ့ဥတရတို့ဖွဲ့အားနေခတ်ပြီးပြန်မို့တဲ့ပြင်ဆင်နေကြပါတယ်။အိုးမဟုတ်တာပဲစက်ထိုင်မှာအလကားအာယုံလာများနေရလေ။ကျမကစက်ကစားမှာပြန်စရာမလိုပါဘူးရှင်။သူတို့သားဖကဒီလိုပဲအမြဲတမ်းအကျိုးမရှိအစီအမရဖက်မရတွေပြောရတာတိတ်ကြိုက်ကြရလေ။စက်ထိုင်ပါရှင်။ခမည်းတော်ပြန်ကြ။ကြွရင်ကဖဲဝိုင်းထောက်ရအောင်။အတုပအိမ်မဟုတ်ဘူးဗျ။နောက်လည်းဘယ်တော့မှကြောက်ရင်ကိုမလာနဲ့။ကျမမိတ်ဆွေတွေကိုရှင်းနေကြမလို့ပါဘူး။ဒီရင်ကိုကျမလည်းပိုင်နေ။ရှင်နဲ့ကျမလင်မယားရှင်ပိုင်နေပစ္စည်းကျမလည်းပိုင်နေ။အော်
Minggu be, ini nasi mana tidak ada be? Ngau, mian jas sudah lor. Tadi ada tidak be no? Eh, mian sekarang biar biar me. Mian lepai dulu, ngau lepai ni. Eh, jauh ngau kau biar ma. Jilur yang ngau ini kau mian me. Kau ngau kau biar bu. Eh, jauh mian lepai, mian kau terus. Jauh kesian lepai yang terus tak biar. Pewayan ngau udah lor pewayan kau biar. Abi ngau terus tak biar de. Jauh kesian lepai terus tak biar nama. Kaya, mien nyuriya, betul mama pi malai gua. Umi mai dia kena rani tapi lo, cuy ni lain mibari. Abi, abi, suye kau dah gua umi mai gamet jalan ba. Abi, umi mai ya tau lo biar kau ramah be. Umi mai dia teri wen lah kebari. Eh, biar le demi. Abi, hari ini ale. Sua, kau ni dah jalan bi? Oh, tapi logo sahle di dua ni milo bagua. Tapi yo, tapi sape bila? Bibi, tapi, hole, memi aku sua macam bulan mati buno. Sua mienye, amian dah dapat tapi lo ahen ni lah be. Sua le, memi aku yang mau nak beti lah. Oh, tapi le, di lo mabaya buli gue. Sua memi aku sua cepari. Tu korai mui thale tapi be. Macam ni bapa malah tak mili, semua mian papa usai so ni lo, air lo pih ni dah bagui, nasi ini memeh uli, mohon air lo mabaya abu no tak mili kini thay masuk lo bagui, memeh ya papa u papa lo usai so ni alai, ayah aku susah nade suka, tu ye papa ni memeh ya cawu macam kena mili si pade, eh air agak le tak mili ayah yau dekha caya, papa biar biar maba, aku tak mili agak le bersih dia alai. Belok lagi dek sahu, ngata mian nama lain dia bau kue. Suye megonggo hamba biar pe, suje ne awp ye dek belai pare. Kek suli, megonggo uk kena ye, di maji sen. Suje jadi cokelat bule uk topi alai pare. Ha, cokelat li, tu malai dek cokelat li para raja. Suje awp ye nek he pare. Hebe tami le malai dia pe, me lalu pe pihpa mle gua. Hihi. Ini adalah pepeu li, mian itu dah ti. Hau babi ya, hau babi. Kek cuci sini. Pepeu ini curam eh. Tapi ya, coklat li sana oh. Biar pepeu ni duduk jauh apa lada insari loya meno. Jalan tapi li. Okey pepeu. Ya senai. Umi bayi ni suruh anak dah sabi. Suruh jauh anak itu dulu biro. Ayah wenda kejabari. Coklat jenis dia kado. Guri biar melakai tiba. Ejaga sunya nari ni dek kahon dah jau. Umi mai dia lembih orang nula ke bare. Kebiar labi ni, naik gua dek selai jilai mi bare. Satu naik gua. Borang cawu ni bibe. Nau cai lagi. Matu ye, matu. Jaga labi bawa matu ye. Ji matu dia lepas mal tau biro satu kau ni lembat ibu. Heh, tau ale mai yula mi bu. Dokabe, macam tu ko, aku ni dah tengok umi main gajah biru. Aku tak ko singa tak ko yubi. Cina kau pun belai pare. Naja lai dah kiri. Mia beriu tuan ni ale. Cuma pada beri tuan. Siang terau dia ni ya omala. Macam tu ko mian lo sejauh ni aite. Eh, mian lah le cengu ciao ni. Macam tu le dengko engkau sari lo ya. Tapi yo le tengya. Tu lepas mami lor, ini sama apa? Macam mana sama so, kau bimbing me? Ini bersih. Cuma api masala ke bibi? Kau mili? Tasha kau le abah dah dorme. Mila naro. Ini kurang biasa ni. Nau nai dah lari lor, ini biar nama jadi je bu. Cuma umi bai. Si cuma hujan biar lari, si biar lari biasa mila bu no. Nau nai cuma top bod sampai dah. Cuma biar lari jenis cuma biar lari me. Kau cuma AP. Huh. Umi mai dia sebab asal biro. Akan siapa kau pada tahu kebari. Jika kau dah jadi tahu umi mai dia ayah nula kebari. Betul le? Siapa? Cuma betul ba. Siapa di ni siwe si de? Mana sosok lain hobi balu biar halu ba? Ayah jauh cuma lain hobi apa sih? Oh, hobi apa?
งาไม่นี่ดาเฮาบีเฮาบีมาถือยนั้นสาลีเปลี่ยนท่าไปบ่าเฮาเก็บบ่าเสียโยมมาซีเว้ยซีดาจังซ้อซ้อท่าพี่รอยงดาบ่เป็ดเสบีไอ้ห่าบ่มาไหนใจสาไอ้ม้อจ้านี่แหละซื้อแห่ป้าเปลี่ยนเลกโกคับบ่าลีแหน่ไล่พี่รอเอาถ้ากูซินทาแค่ไล่ไปเลยเสียจีมากาแฟแน่หมอบะก้าวมาวิมาทูตะมี้ด้วยเหรอพาเปลี่ยนท่าเลยตะมี้เล่นสุดด้วยก็รอหนาลุเนี่ยตัวใจแท้เจ้าหูปูเดินเลยเปลี่ยนไปท่าบาดเลยเสียอเมลีเสียรู้มั้ยล่ะตะมี้หูชิดได้ไล่ตาเนาะไอ้อย่างนูล่ะแลตะมี้ด้วยกูยินไม่ได้เว้ยชี้อ่ะดาบ่เปียชี้อ่ะดาบ่เจ้ามาดิตะมี้เล่นเดียวด้วยสิดาแกซ่าลุเลยพี่ๆကျွန်တော်ယုံသွားလိုက်တော့မယ်ဟုတ်ကဲ့ပါဆရာဥမေပိုင်လည်းယုံသွားမထူလည်းမိဖို့ကံမှာချက်ရဲပြုံရင်တယောက်ထဲလုံးချုံနေခဲ့ပါတယ်ခဏကြာတဲ့အခါမှာဒေါ်ကေစင်လည်းအိယာကနေနိုးလာခဲ့ပါတယ်အောက်ထပ်ကိုသွားဖို့တည်းအခန်းပြင်ကိုထွက်လာခဲ့လိုက်ပါတယ်အောက်ထပ်ကိုသွားဖို့လှေကားစင်မှာဥမေပိုင်ရဲ့အခန်းရှိပါတယ်အခန်းတွင်းဟာခလင်းကိုတန်ကိုကြားလိုက်ရပါတယ်ဒေါ်ကေစင်လည်းရဲ့ခြေလမ်းတွေလည်းရက်တန်သွားခဲ့ပါတယ်။အိုးဒီကလေးစစောစစီငိုနေပြန်ပြီ။မထုရေမထုဒီမှာကလင်းကုန်နေတယ်။ဟာဒီမထုတယောက်ကတော့လေခေါ်လိုက်ရင်ကြားတဲ့ကိုမရှိဘူး။ပြပြောစစုံနဲ့ကလေးစီအားခံပကိုရောက်သွားခဲ့ပါတယ်။ဟဲ့ကောင်မလေးစစောစစီဘာကိစ္စတလားတော့မှငိုနေရတာလဲ။မမေဒေါ်ကေစင်လက်ကိုမြင်ပြီးစုအားတင်သွားခဲ့ပါတယ်ဒေါ်ကေစင်လက်ကစုပပိအခန်းဘက်ကိုဘယ်တော့မှမလာတတ်သလိုစုအိယာနိုးချိန်တိုင်းလေစုနားမှာမရှိခဲ့ဘူးပါဒီနေ့တော့ထူးခြားစွာနဲ့ပဲစုအိယာနိုးချိန်မှာမြင်လိုက်ရတဲ့မြင်ကွင်းကြောင့်စုတယောက်ပြောနေခဲ့ပါတယ်မမေစုစီကိုလာတယ်စုပြောလိုက်တာအိယာနိုးတဲ့ချိန်မှာစုကငိုပြီးမမေကစုကိုပွချီကချော့မယ်ပြီးရင်စူးကိုမျက်နှာတပိမယ်သွားထိုက်ပြီးမယ်ပြီးရင်တော်စက်တော်စံနေဟာလေအမြဲအရင်မရအဖက်မရတွေပဲအတော်ပြောတယ်ကလေးပဲနင့်ကိုတန်ကိုနာကြီးလုံးလုံးစက်မငုံဖို့ငါလာပြောတာထက်ငွေငါเจ้าကိုတိမယ်နော်စူးမမေကိုမုန်းတယ်အကျမ်းမုန်းတယ်မမေကစူးကိုမချစ်ဘူးသူစိတ်ကူးထားသလိုမဖြစ်ပဲရက်ဆက်ကျန်တဲ့လားလေစကလုံးလေးကိုကြားလိုက်ရတဲ့အခါမှာစုရဲ့ရင်ထဲမှာရှိတဲ့အမုန်းတွေကတရရိပ်တိုးလာခဲ့ပါတယ်။အေးမချစ်နဲ့။နင့်ကိုလည်းငါမချစ်ဘူး။နောက်ဆိုရင်ငါ့ကိုအာရုံနှောက်အောင်လာမလုပ်နဲ့။သွေးအေးရက်ဆက်စွာပြန်ပြောလိုက်ပြီးအခန်းတစ်ခါကိုပိတ်ခါပြန်ထွက်သွားခဲ့ပါတယ်။စုတယောက်တော့မိခင်ရဲ့ကျင်နာမှုကိုမရပဲမုန်တီးချင်းတွေကိုပဲရနေတာကိုပင်နားမလည်နိုင်ဖြစ်နေခဲ့ရပါတယ်။မထွေးရဲ့လက်ပမာကြီးပြင်းလာခဲ့ရတဲ့စုကမထူးကိုမိခင်တယောက်လိုပဲချက်ခဲ့ပါတယ်။ဟဲစုသမီးလေးနိုးလာပြီလား။ဒီမှာသမီးကြိုက်တဲ့နွားလုံးနဲ့စက်သားပုတ်တွေလေးထူးထူးလှုပ်ထားတယ်။ဒီမှာတွေ့လား။ဒီမုတ်တွေကလေစူးတက်မမေပြမေးထားတာဆိုရင်သိကောင်းပါပဲနော်။မိခင်စီရင်နဲ့မိခင်မိတာအများခဲ့တဲ့စုကိုကြည့်ပြီးမထူးတယောက်စင်မကောင်းဖြစ်ကဝမ်းနဲ့မျက်ရည်ကျရပါတယ်။မင်းမမရမအားလို့ပါကွယ်။ကဲပါ။မမြဆာ။ပြီးရင်ကျောင်းသားဖို့ပြင်ရမယ်နော်သမီး။ဟုတ်ကဲ့တူ။အေးဆရာကားဟိုတီးတံကိုကြားလိုက်ရပါတယ်။ကားတံကိုကြားတဲ့အခါမှာဒေါ်ကင်စင်လက်ကထွက်လာခဲ့ပါတယ်။မထူးရင်အေးဆက်မှာဘာသူလဲမသိဘူး။ဒါကလေးတောက်ဖွင့်ပေးလိုက်ပါအောင်။ဟုတ်ကဲ့မမကေ။ဟဲမြတ်မတွေ့ရတာတော့မှကြာပြီကွယ်။ဝမ်းသာလိုက်တာ။လာလာ။အိမ်ထဲကိုဝင်။မထူးရေ။မြက်အတွက်အေးလေးလုပ်ခဲ့ပေးပါအောင်။ဟုတ်တယ်ကေရေ။ကိုလည်းလုပ်တရားများနေတာ။ဒါကိစ္စသမီးကိစ္စရှုပ်နေတာနဲ့။မင်းစီကိုလည်းမလာဖြစ်ပါဘူးကွယ်။အခုတော့ဒါနဲ့သမီးကသူတို့ဖွားရင်ကိုသွားနေလို့။ဒါလည်းနိုင်တာ။ဟုတ်ပါပြီစင်ဟုတ်ပါပြီ။ရှင်းတော့ပဲအလုပ်များ။ဒါနဲ့ကိုလင်းတယောက်ကောနေကောင်းရဲ့လားကောင်းပါစင်ကောင်းပါသူလည်းမင်းနဲ့သာမတွေ့တာကိုမင်းပိုင်နေတော့ခဏခဏတွေ့ရတဲ့မင်းတို့ချင်းနေကရောဘလို့ရှိကြလဲဘာလို့ချင်းနေလဲသ
ูแลตัวนี้จริงๆเลยงานเล่นนี้จริงๆเลยเลยชิบีทารีเลยจานเอบีเลยเกย์ไม่ใช่ทว่ารีก็ช่วยไปรอละแต่ไม่เลี้ยงไม่น่ากันเลยชีดีเลยน้าวีรก็ไม่เหมือนกันเลยตัวมาจ้ะกูใจนี่ดาวอยู่มือเปลี่ยนเนี่ยดีแค่มือเปลี่ยนเนี่ยเป็นสลากเกล้าเป็นพ่อปุ๋ยละโอ้ช้ารอตัวมาจ้ะตัวจีนั่นเราหนีนี่ทารีเลยกูว่าเราต้องทำเราขึ้นไปเราไหนมือน้าวีรมีอะไรกูต้องเห็นยังจีบะกูมีอะไรกูยิ้มมาอีเดียวรู้จักได้ปะก็ยินเนก้าขนาดจะดีกูเลยยังตีสมะน้าสู้กูเอ๋ยลูเน่เส้นพี่เบียนี่บุน้ำไม่ชอบอะไรกูน่าเลวไปเลยเกย์กูอะไรไม่รู้กูเส้นพี่จีนรู้เปียบยาระปะเกย์ปะเอ๋ยอะไรกูทารายจ่อกูรู้สูงนู่นเลยวิมารก็กูต้องทายจำละก้าวหน้าไปถ้าสู้เลยตัวจะระปะยันเนี่ยกี่รูตึงเงี้ยเจนยาวอภิโยทัตวาเขจับไปยันเนี่ยชาวนาอีทูรออุ้มไม่ไหวเดียวยองงานในเปียลาเขไปเลยฮะทำไมเปียลาบีตมิลีทีเนี่ยจังหวะสรีติชาตึงเงี้ยละตึงเงี้ยระบบเปียปีรอเลยเสียมากาดีเนี่ยสุยเลยยืดเด็กกันลาเลสุปีรอชิจูไลตีเรตีละฮะจะเข้าบาลางาตมิลีอะถ้าสุภาพเปียเลยเจ้าหนูเรตตมิลีสุดท้ายมาปอทีมาจีจันท้องแสนอัดใจสุดท้ายจะได้ช็อกโกแลตบุเลกุทบยาไลปารีฮะช็อกโกแลตเลยเปียเลยสุดาสุยเมียเล่เวลาเปียเนาะเปียเลยสุยเอจะได้ไปตีละเฮาบาบีเปียเฮาบาบีแกถ้าสุเปียวุ่นเลยไปรอยช่วยไลอุเมปีมาเปียเนี่ยดูทำไมซาจาราบอตมิโอเคเปเป้ฮับบี้ไปได้ตมิเลยฮะบ้องหวังยูจีจีจีเบ้ฮะวันนี้เกิดจีอะไรไปเปเป้ที่ยูจีอาสุดาบอโนฮัลโหลเปเป้เอ๋บอตมิเย่ตมิเลยจับบอเปเป้ยังวันนี้ละสองเลโก้ใจเหรอตมิใจดาบอเปเป้เย่ตมิอาที่ยูจีโอโลจินีราจ้าลาบีเก้ได้เดี๋ยวสุดลาท่าอุ้มไม่ไปงานเปียวสุดๆเนี่ยเบ้ตู้เย่ป้าเบียงกูเลยยุ่งในทีวีรอบยาไหลไปเบ้โอ้ยยังจะด่าเบ้ตีล่ะเบ้เย่ป้าเบียงกูข้าพ่อวันนี้เนี่ยงานเปียวไหลไปเก๋เบ้รู้มุ่งเนี่ยเกลี่ยข้าจะไม่เนาะสู้เนี่ยตู้เย่เปียวมุ่งเนี่ยจะเชื่อกูสบีเปียวเชื่อใจเกลี่ยข้าหนีจากไปเบ้โอ้ยมาเบ้มาทู่เย่มาทู่จะมาไปสายเลยเจ้จะมาเดินทำไม่พิมพ์ไม่ทับอ่ะเราเกิดสิ่งนี้เดียวไอ้ยาการในนิ้วหลักเข้าไปเลยมิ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 เราเกิดสิ่งแรกก็มีในขามาวันนั้นไอ้ยาพิษทักเข้าไปเลยมิมิดีมากจีบเอาสุดท้ายมันนี่ละสาวเนี่ยไอ้ชอบกันเลยจีจีไปปีดอเลยมันนี่เกิดจีอะไรป่าดีเลยตีละขลังพี่ปีละสาวนี่ก็ยาลูเราเชื่อใจในตู้เย็นมิมิก็วันนั้นไอ้ยาพิษยาเนี่ยเข้าไปไม่ก็เลยสู้มันเองก็คงไม่ว่าแกมีอาการจะได้เช็คปอมาแกไม่เอาคลีกูเดินไล่ไปหรอกตู้เย็นไม่ก็จะบอกพี่นี่แค่ไปเลยต่อซะนี่โอ้งานหนักกูไม่ลาเนี่ยหรอกมาทำอะไรมาพูดละสู้มันเองมาไม่ก็เลยจะจริงหรอกป่ะไม่เอ๋ยทราบานะต่อซะแกมีอะไรฮาลีมาทราบหรือเปล่าเนี่ยลีเฮ้ซะรอถ้าจีจานเนี่ยจะยังสู้อีเนี่ยไปสุยเอ๋ยเล็กกูต้องทบทวนไปเลยมอบแกงกับอ้อกูเปลี่ยนใจไปแล้วไม่พี่จะแก้ตัวพี่ตาแค่ไปเลยงายกูละช่างกูอยากกูเสกกูเอ๋ยนี่สู้มวยตอนนี้เอ๋ยนี่อ่ะสุดไปอุ้มไม่ไหวด้วยเปลี่ยนส่งนี่ได้ในพี่แก่ไปไม่รู้สุยเอ๋ยไม่มีจักรอมองส่งนี่ได้ในพี่แก่ไปเลยกูละไปงายนี่กูยาวได้อดีตก็ทายาทริโกเป็นอะไรตัวที่ยามีบีผู้ไม่ใหม่ประมาณท่าเร่มองที่อาริกาเลยเดซาปูบีหน่อยที่ท่าลากเกปารีตามันนี่ถ้ากูปูบีรอท่าริจีนี่จะปารีตามีเลยสุสีอากูผู้ไม่ใหม่กับเยาว์เอลากเกปารีสัวดอกเกซเลดท้องไรเดียดายมาจอมมันเล่าเป็นยินดาสันเอเยนิกเกปารีดอกเกซเลกูน่าจีนายมีลูกในจีนี่ท่าจ้าตามีสูตามีเลยไม่เอาไอ้เราไม่เจียบุลีตามี
我妹妹什么变看你多嘞？是啊，米弟这边没有过妈妈变没？老哥现在也没拿过他塞卡进你开吧嘞？苏燕拿进来没留呢，进你来找。老哥现在的啊，阿奶奶都老大个米吧嘞？给，没人留一家嘞，再过得要了呢，不留个胳膊毛呢吧是？苏哈没人得米，没人对他吧？哦，怎么爱人给我们对不？谁有毛的了？现在都我把你的爱人每个来过来怎么毛呢？没过，哥没把妈给他买嘛的，他们买的没来嘛个，把皮里买起了嘞，有啥毛过？是的不？再过是的，都到妹妹那看你嘞，怎么爷毛呢？现在嘞，但一年的爷毛好不行，给找着。没得没事嘛，不如是干脆我表来家里。不找那一步，怎么谢谢没表没？哪个怎么拿我的高马里养不来些呢？小兰，你太不守道的骗来呢？他脑上到底憋着没？怎么？俺们拿过对象的噻？谁也不可能把个少给俺表来吧的？给，没啊，给了把的表我们了嘞。怎么？你哪看俺那屋拉皮了？哇，老看他老看别人嘛拉不了呢。俺那过来你们拉呢？那不要表扬我们。你有俺爬楼跑的来，虽然没过过，俺够疲惫来没？你喊俺们老姐那个来没了？你有俺忙你的，谁没了？虽然不考你屋老皮，他可打给别人。老哥进来也是搞的那个，虽然拿的嘛。人家别来再好你没把的啊，没有猫呢，哎家猫呢？你老那把狗送回去，拿那把狗来呢？我靠，我黑皮来把的。托尼亚啥比苏亚赢的嘛？罗格森来也不嘛？拿金赛队的啥的啥，不必要多把拉给把的。你能爱咋的看嘛？没抽烟，这老弟呢用过搓搓牙没？他没在米罗布地啦。穷啊，爱的人呢，别嘛到啥嘛没留吧？好给吧些，别老没抽。咱们来我的菜老多几杯吧，都你们刚不那天呢？好给些啊，怎么多杯老几来吧没？我们把烟全家摘掉，没抽的啊，抱着狗的多开吧的。苏爷，抽抽闻干没呢？啊，看来我们抽的啊闻多开吧的，还咱们来，把别老我的拿来过。兔兔，没兔也难没有可比。自家什么表那边我你开吧的，表来的没？好，苏也好什么？对你穿你的，苏叫的，苏要看的客户买偏那边拉么地不？苏嘞，你阿罗买拉么地不？苏么得钱的不？别那咋钱得钱的嘞？苏哥，明天你要去哪么了？没马路的把娃了呀？咱们大生意去办的。俺今个人啊，怕给你打的，因为你来开的苏哥。你的包里还有个么子？哪么的你讲啊？我出生了吧？俺们来苏爷，怕咩来了？怕老弟呀，俺们来苏爷。咋个哩？小哥，好不地了，大妹。大妹呀，明个哩，明个哩来呀，又要来耶。皮得得的把娃的哭呗，这哈叫谁的哭么好不的没？的没的没么好不？个爸爸妈是的没阿没个里带个，古罗吉皮扎拉吉呗的没耶？阿古的没哩阿月阳拉比苏拉，的没阿地他呀没？的没阿个里的阿么好多不喏？加拉的没？好给的住？人内里那一头的干嘛？我没买一条勇敢的边拉开吧的？是呀。你那边老大少爷呢？好的，俺在你那对比着，至少比俺那边边老来的。比着，他们来了，你们刚骗你的路听了，谁不你俩那边嘞？哦，俺俩是俺你们刚骗的，好不好些？哦，我没买过别别包着，我出面拿不你开吧的。但我和那表弟是俩朋友的表吧？哦，是我的。看着看着他可以看见高麦田那些啊。苏丽丽的皮皮呢我觉得要来比苏丽。
Pia? Matuya Zagago Umimaga. Baba Nale Dake Bari. Hobby Matu. Dino Nale Babi. Together Bella Bido. A bow the Dake Bari. A cane o Yade Gama. Sua a mojani ke Bari. A mojani de Suo Dila Bido. Oh. The Milila Yayola Bibi. Together Dilo Tema. Miki and Utemuri Pia Mete. Mingling down in a go go below 10 days beyond the amissary. Then we have a man making Luani de Tepime. Miki and Satamu. Retemu Miare Sue Pali go demi be. Same a company kept your mari. Pepe. Sua aya gani nola kebari. Tami nola bila. Ho, ho ke pepe. Sua tuye kesao. Pepe tima go shayo nebo yabari. Tami, Sakao Boba Babioba. Bido, Ta Jessia gave some hope out. Will my senate, tell him a downy. Ta the power to Kube. Be not a hit to me. Be a bobby on my one danida. Be the milia, Luzi Pila Luli. So Luzi me pits him out. Luzi Pito Ili. Will blue lobby or solo yellow mally. Amelibia. Luzipile, solo yabare, the mie. Pepe dragaro, the milia. A mere angle libe hobila. Ho, erasole, bio. The mia menepia, sabiro. Uba came up young yameno. Tala the me. Eh? Papito le pepe. The mia luzipila bile. A dog go kinda go niama bo, the mie. Hm, pepe ali. Ke. Na can you soon in it? The me is in a come a pay count la elu yarabe. Hobila. Ho, it has to let be your. Matu, eh? Matu. Dimatama ete balade. A ele you la kebiba. Otaka dog is a layer than go tala yabari. The mimi may be a labitine. Ete balade sube. Pedumiale matibu. Pepe otako can ask in the lion with me. Hoke pepe. Umepanga otaku sina kebari. Dog is in a neck can get without a uga. Timos on his a carpio so needs a body. K. Yalabila. Oh. Edele balarago. Ho, ho, gay. Tane diga. Tom yotaga umepane dog is a little yep at the mugo. The ebo miaba. Ho, gay. Tanoa gay. Matui. A yamelonido. Tomorrow, Pingo Daroma. Umi by years ago, a lame had a libi. A pure tadaki library. Gay, eh? Me very lonely alley. Me in your ear, bedroom up, you marry. Umi by years, a day gunny. Together you like me, buddy. Pepe? Sue out a go sinna kill a body. You may not do tadara, but do lay. Beat up, Pepe, ah. You may mute a balloon, no sabbate, ma. You may a balloon had a layer Era the mimimi amazing in Maba. Bido yodia tatare suragale. Duro yejika silo bepia maba the mie. Mahobu bepe. The mio manyabane. The mia galim ho double. Bido the mili. Mimiko namre naibu. Mimia baza malo. Dilo muri loni yarale. Era ho. Suya mego nego shan lebo de. Sakalone salomadidoba. Pale pepe. Mimi ya pepeo. Say solo loda palo pio blula. Hola pepe. Su kalem ho dabuno. Su wama amazini baliene. Amemida sura below hale sura. Sumadi kayare epi. Mimi ya mori zigoba kayare. Patale. Daria pata pila yarale. Su. Suma papi silole. Yosama pepe. The mima, papi mamma, see about the mie. Along a papi and mari tama. Tasso a papi and masura ga pali. So, papiaba. Soon unga legera may get it, dime congo. Papi amimio shall leg it. Soon, eh, dillo. Kalemo lo so be do. Pim biobia cable. A go so a lutifine, papi. Soma go by drink of sovereign as a sinibi. Eh, do papi ya.
苏不要被我陪陪。你的卡罗虽然没跟我上来路没有人家。我来没得陪他们陪伴的。苏原要来看嘛。我早上我不要被我陪伴他给陪伴。你有没有点陪他们陪伴嘛。我没买的呀。我能给他们陪伴陪伴的。刚买的没。但没有陪伴。阿龙不要陪伴没。但没没没有人家在给我陪伴。今天在没来没得没得欧巴。但没陪伴我们的人在说陪伴。但没陪伴当晚在亚洋公妈呗。陪伴我你呀嘞。人家有被压死的吗陪伴我的话里我可都不对。难得来过多来死的。他们也要陪伴的那些老家伯。人家有被压吗难得来过多给家的。你的看法我的没陪伴啊。我给啥的故事我来没来开不曼德勒我陪陪掉腿打给他。陪陪嘛你给我妈妈妈媳妇。这屋里都打死了曼德勒卡陪陪你给我玩给你陪陪他再接给他。自动的对呀让妈死了陪陪他再表给他报告。龙爷你们要死个。大路哪家比了我们的爱没记下来。穿了来点鬼穿了带路吧啦。婆婆你高兴啦高马行高马给狼阿姨给你欧喂。他那婆婆我叫肉骨哟我这把啦。七把多七把跟你俩没事了。伢家人稍微了没事了杀到小瑞到位你了耶。姑你都看到了再给我来地了呗。一把多一把来来来点你过来。给大雷被门来要不拿来欧呢好给婆婆。他哪家来看嘛婆婆婆婆你来没买药来比啦要爸比多要爸比你要钱没够没你的。给给都看我多来。姑姐我真的也看得到我来靠给爸的。我应该吧姑姐老没查他不嘿你嘞不留来过。没有嘞你现在靠干的让妈妈丢了不求你穿了吧拉挂。你留白吧姑姐呀你又来点了比俺们啦。哈哈没有了留比挂。真的让你跟你要对应。第二个第二三道一年的请你跟着家吧的。没了没事了姑娘大人稍微了不时间他的。OK, 说那个婆婆还表露真的第一道吧呗。咱那姑姐沙伯该在那里要铁路吗啦一里瓜明年俺要铁西的你要铁路要吗伯瓜啊你要铁路没吧我表。咦一瓜一瓜是嘞姑娘等个经历过吧快来没不留嘞高内高内用伢老伯伯的表现高那伯伯咱那姑娘给咱里头爸妈批没听呢嘿嘿爸呀吗伯瓜你看看你看看我。好比别好比。给他说这都看哪来欧美。哎你嘞。姑姐来等个今天姑娘家人来不得把靠来欧美的了。好给姑姐。好我刚都给你来六把啦。你妈来了把啦啦姑。拉着拉着。拉看一下。你那姑娘大就赢。先我刚刚你找你给我抓紧了靠来的。哎好吧。没事别进入靠来的。阿们嘞你你啊不要让我穿你路的。你们那个看得来变表来吧。怕错的来妹妹呢看哪里也突然一起来好比啦。给好吧呗你家的啦不。你来没买耶你妈过等个今天要你家呗。好给哥哥耶那吧呗。阿龙哥上班的路片段耶让我买来吧。下巴的表给等个镜头也他阳光刚安逸完鬼你没干明白呢你说不明阿如阿德人特别挂啦哎多没弄好的等个镜头被表来说那巴的表 OK 知道你没干明白吧你嘞都罗里亚过着等个镜头嘞都那米亚摸高呢都那米亚给谁了都那米亚面马拉的OK,
阿龙妹对呀啦，完蛋吧的，看呀。OK， 完蛋吧的行。哎，人家个国家怎个经理呢？是家里表家啥家都赞呢？哪个表给伢人家不？老太表家的狗阿罗，国家也怎个经理呢吧？我不要看没眼里多罗，阿婆没在这闹着罗，我不要表给伢啦不？培养看看婆婆也培养是狗蛋咋比？这闹一下个努力给吧的，哪有年纪来多？我那俺还托你爸比，这闹比嘛国家掉个罗。你在说一毛钱都泥巴的，生来一毛表都拿不了，人家给他拿起来巴的，明天给你养鸡皮娃没吃的呗，养鸡表啥钱嘛？把我这的窟窿眼都塞泥巴的，连奴一脸的在看呗，今朝也是对俺鸡脸打开巴的，把我这个来白鸡的干嘛？今朝对俺家的玫瑰的苦啊罗，今朝路边上俺得口拉巴的玫瑰的药。那个雷雷哥是最内的名贵的酷兵皮巴的，出名贵的也真好得多。不只个的在那天买亚拉昂贝，拉巴龙拉巴的，真好真的是马贝。都嘛真好把狗带拉贝了，真好不比亚来巴的，真好因为个带啥么事可能拉给巴的，都嘛因为个变为大给巴的，真好也因为个的带啥么事可能拉给巴的。杜妈家头一年过变温暖给巴的，嘿，巴瑞你哪来瓜？我做个一夜努力给巴比，哦，巴爷好保镖，我记得记不？白马怎么的呢？恁那地爷就为啥嘞？看那年了白山有多太阳啊？高马比表，高马比，高马比表，高马比，我做，我还来一夜呢。这哪都准备好了，小头家也没搞不了。搞了搞那个，他被卖过做个男的人，留给三年便到亚欧马斯了，大路米亚老不过。好了，他说来别的那边没来表，你留那准备好了，小头拉开来一把的。哦，好呢呀，过做你说完了，明天的午饭这哪我拉表弄十把的，好好把的表，他哪的呀？哦，给钱了吧？我那年那个三百八十五元哩，那不要和你们那个哩，一些人他妈的考虑来的哩。哦，对比对比，大奶，你少出来啦啦。好的，给俺娘那边收银，明天来找他那家哩。对呀，哦，哦好的，今朝那米个没买买呀？哎好，阿哥没买个哟。难受脱了哪边了？好点表，在那边边西安那边脱了起来的。我问侬，给罗买的哩呀？给罗员工路罗被表姐讲嘛么哩？好点不啦？哥没买。哎，侬好保表啊？谁讲把个绿色车改着坐？再讲摩托车搞那边？在那干了哩？骑马被表哩？阿妹好了啦，比马好啊！讲嘛哩，哥乱啰嗦比罗。也没变呢喏，啊，这侬妈爸搞嘛哩嘛没事包表，阿妹哩没用包，但呢，给罗爷爷在在嘛为他要啦 ，OK， 搞那呗，还咋没哩？一路呢给呢这喏，人哩大两头小人呢，再过人哩多给咋办哩？你哩没买，你哩我过没家的故事了 ，OK， 没哩过着，这差了没好包。阿姑的老年人来给谁弄啊？对对对，当年家里老婆婆也表露，哎，让年龄六七年的给我提起了。咱们阿姑叫爷，爸娘来了，给那些弄啊，有的大伯看哪吧？一个，有的大叔呢，爸别包，姑家也是干净的，爸来表，这该说给伢来阿表，这哪看来刘表哩？刘表阿表姐没表，没有么大叔哩？把票递了表，没有大路面不安逸，给谁来买几朵鸡蛋瓜？刘姐姐来得包头茶杯杯，那不要得没有来递蛋瓜？都还没有爱一张哦，表么表不让安逸？都真恼火了，俺妈了表么表他不？哎瓜，都么表不说了个嘞？有的他肯定在那说了，表么么落不落天落地嘛吧？要再见面瓜？
aku mahu cian ni. Tu bawa belut bawa thale. Aku nak leh bawa bau deh. Tapi mepa yang si bida tua ro. Apa nak buat le? Tahu aku. Kaya belut cinau. Tapi ini ni sekarang bawa ni ale. Kesian lah kan nunggu kereta bawa kau ni. Poyu deh. Betul bawa pipi. Ada lobe. Tapi ini ni sesan deh. Eri pemarong ani ada lebih. Betaya tidak muka. Okay, Pak Gujo. Gujo ada apa me? Tapi kau nak jaga babi. Jangan kau cintai kebari. Okay, Pak Gujo. Gujo ada apa me? Tapi kau nak jaga babi. Jangan kau cintai mi babi. Tungguan dah nyanyi berdua jangan lepas cima. Jom mema jangan sahni kebari. Tutup dua yang mana kebab. Sehingga mama di meja ni, ingin ubi lah kaya. Dan mama pada dua layar yang minggu itu, kini muda dia oleh tiada bi, siapa ni cakapade? Tuan minggu ini mana kama? Jangan ini mah pulang tak kepade? Ini mibai? Mimi nak kalah melam bala? Pasir lah lekwa. Di lupa berkojo ya? Oh di sini saya ada resi ni lupa. Yang mana zaman lekwa? Mimi ni ada kojo di bade. Aku kesian ada ema. Tujuh tu kau ada yang ni eli. Jadi kau tu mimpi hari bapa lari le. Nasib saya sulam di bapa. Besok lagi bangga ni ya. Kau jual lecak buat biola bime. Jangan lecak mama hamba. Jangan orang esen mereka lucu nak kau yang yuda tu. Tujuh tu sendu dia pi bari. Tahu dia tu tapi dah jauh. Lucu nak pandai aku le yang juga tu pi bari. Jangan yang juga keu. Jangan cepat bari. Kesian lah si labia. Jangan tuan gula itu akeh bari. Betul mian lekwe. Tapi ya si bari. Jangan hubat cengah. Tuan ni mian emi ba. Oh oh. Siang kong kah lelai le surat kiri la. Okay Andy. Ikuh laba. Ini aku main bao. Tapi ye. Tapi. Di mana hubat cengah le? Ho. Tapi meme. Oh, kau memai bala. Okay, okay. Bagai sahnya si lodong. So bau. Oh, ni ni bagai cuma main lepas sih ma. Kau mau jual? Ni mian makan mula supaya lama dah ba. Oh, dah lah. Kau aku lama sah biar aku. Ini mah ederi le yang ni dolly. Kau ye? Cukup itu dah ni dulu. Mula dah tunggu awal lagi bari. Kau. Kaya tuan mewah tau ke kolo kelai dia tengah. Jangan hari mata ye buri langcah dalam yo. Nawei sulah bari. Kau biarlah hari adobe. Di mali, kaya biar ni dek kau mewai li. Oh okay. Tuh yang awak nak bari kau mewai. Oh okay. Awak nak bari biar. Kaya, kau kolo mewah sangat dua. Pisa lala li dek ibe ke bibi. Wesong kuro. Kaya sejak dah cobi rono. Tuan nak umming lagi saya biasa ni cakap ni. Kau memai? Kira umming lagi beli dia di ni apa no? Okay, kau mau beli apa? Tane, umming lagi dia beli mian luar tu le. Jono beli mian kau ni beli apa umle beli? Jesus dia mana beli? Bapa ramlu ada bau beli? Eh, ramlu apa bau semua? Umming lagi ni cakap ni. Jono lu kau mau beli apa? Kau mau jadi ni tu le dia lalu. Jangan lupa mi deh pia. Oh okay. Jangan mami bami. Hei, lu soalnya bukan apa? Kau mami yang le. Kau nak ini dia tu sura. Kau bila sembira apa? Hobi. Tahu kau mungkin lawai caya. Jangan kau layak mami dapat bimé. Kau tahu. Jangan biarlah bau me. Okay, kau mau bisi? Ba, mami bau biarlah deh. Kesian lah tu mungkin lagau, mungkin kau ramah bima, hola, hodie, jangan kau ramah bima, mungkin jumia tapi lagu, kau cinta mungkin le, tetapi tu nih mungkin lah sana aku, kau ramah kau ramah bila pun mesra lo, siapa yang boleh, mungkin sih mungkin yang, kau ramah bila pun lagi bima, hebu kau jo, jangan kau ramah apa pilih me, mungkin orang kau nama ni nampu. Kesian lah tu mungkin lapu ni.
ကိုရငါလာထောင်900ကိုတဲ့ချေကိုမင်းမရေကေလာပြန်ဆိုင်မှာရှိနေတယ်သူ့ကိုတောင်းခေါ်ပြီးလို့ရမလားဗျာကျွန်တော်ဒီဘက်မှာလှုပ်ရှားလေးတွေရှိနေလို့ပါဟုတ်ကဲ့ကောင်းပါပြီဗျာကျွန်တော်တောင်းပြီးတော့ခေါ်လာခဲ့ပေးပါမယ်ဆိုင်ထဲမှာစီဝါရောင်တို့သမီးဝတ်စုံနေသူမအတိတ်ကိုလှပနေပါတယ်ဟဲကိုမင်းမပါလားကိုကိုလာမယ်အေးကိုရစာလာမယ်လို့ထင်တာခဲ့တာ ကြည့်ရဒရဒလောင်ကလေးကိုမလှုပ်ရှားလေးတွေရှိနေသေးလို့တဲ့ကျွန်တော်ကိုခေါ်ခိုင်းလိုက်တာဗျဒီပြီကိုမင်းပိုင်ရေသွားကြဆိုကေအရင်ပြောတာပဲလားပြောတာဘောကိုမင်းပိုင်ရေကိုချစ်တဲ့သူနဲ့ပေါက်ရတာပဲမပြောဘဲနေပါမလားကေတို့လို့ပြောချင်ရင်လေချစ်သူကောင်းမလေးတရားအမြန်ဆက်လိုက်ပေါ့ဟုတ်ပြီလားမဆာချင်တော့ပါဘူးဗျကျွန်တော်ချစ်တဲ့သူရှိနေတာပဲဟာအမေအမေ ရှုတ်ထားတယ်ပေါ့လေကြည်စမ်းဒါနဲ့ကိုမင်းပိုင်ကေကိုလမ်းမှာမလာပြီလားမသိဘူးဒါခမ်းမဘက်ကိုသွားတယ်လည်းမဟုတ်ဘူးလေအေဟိုအေအဲ့ဒါဒီဘက်လမ်းကသွားရင်ပိုနေတယ်ဗျကေကေကဒီဘက်ကိုမရောက်ဘူးလားဟင်ကေကဒီဘက်ကိုမရောက်ဘူးလေမန္တလေးကိုတခါတလေမှလာတာတောင်မှနန်းနေကိုတော်လေးကိုကြွနေတာပဲနော်အဲ့လောက်လည်းမဟုတ်ပါဘူးဗျ ဒီလိုနဲ့အင်းအင်းကိုရောက်လာခဲ့ပါတယ်ကိုမင်းပိုင်ကြားပဲနေရလေကဲအတွက်လက်ခံပန်းစီဒီမှာအပ်ထားတဲ့ကိုရစကဝင်ယူခဲ့ပါလို့မှားလိုက်လို့လေလာအထဲမှာကဲဆိတ်ကြိုက်ပန်းစီရအောင်လို့ဆင်းလာခဲ့ပါအောင်အော်ဟုတ်ကဲ့ဟုတ်ကဲ့ဒုံးဆိုတဲ့တဲ့တူကျွန်တော်တကားတွေကိုပိတ်ချလိုက်ပါတယ်ဟင်အထဲမှာဘာသူမှလည်းမရှိပါလားသူမှလည်းရိမ့်မိသွားပြီတကားပေါက်စီကိုသွားလိုက်ပါတယ် တကားတွေလည်းဖွင့်လို့မရတော့ဘူးကိုမင်းပိုင်စင်တာဘာလို့တာလဲဒီနေ့ကျမမင်္ဂလာပွဲနေနော်စင်တာနောက်ဆရာမဟုတ်ဘူးကိုနောက်နေတာမဟုတ်ဘူးကေကိုမင်းကိုချစ်တယ်ကေစင်စင်တိတ်ပဲမရှိရတယ်မပြောပါနဲ့တမမင်္ဂလာဆောင်တော့မှသူတို့သမီးတယောက်ပါကိုထားရုံမသိဘူးကိုမင်းကိုချစ်တယ်မင်းကိုနဲ့ပဲလက်ထက်ရမယ်အိုးအတိတ်ပဲမရှိတာ ကျမမဆင့်ကိုမချစ်ပဲမချစ်ရင်ဘာဖြစ်လို့မရခုပုံမှန်လေးတွေဆက်ဆံခဲ့ရလေအိုးဒါကတော့ရှင်ကိုတော့ညီတယောက်မလို့တငယ်ချင်းမိတ်ဆွေတပေါ်မျိုးနဲ့ခင်မင်းဆက်ဆံခဲ့ရလေကျမမအဲ့ဒါထက်မပိုခဲ့ဘူးရှင်မင်းဘက်ကမပိုလေကိုဘက်ကပိုသားပြီလေကျမကိုပြန်ပို့ပေးပါမင်္ဂလာခမ်းမမကျမကိုအားလုံးအားစောင့်နေကြမှာကျမကိုပြန်ပို့ပေးပါရှင်ကျမတောင်းပန်ပါတယ် ပို့ပေးနိုင်မူကေမင်းကိုပြန်ပို့မယ်စိတ်ကိုရင်တိတိအောင်ခေါ်မလာခဲ့ဘူးမင်းကိုကိုပဲပိုင်ဆိုင်ရမယ်ကိုမင်းကိုချစ်တယ်ကေရှင်စင့်ဖဲပါကျမတော့စင့်မထင်းနဲ့ရှင့်လို့လူရောက်မအောင်ကျမအယမ်းမုန်းနဲ့မုန်းချစ်တယ်လားမုန်းဆက်မှာကိုကတော့မင်းကိုချစ်တယ်အဲ့အတွက်မင်းကို့နာမှာပဲစီကိုကြည့်ရမယ်ကျမရှိကြီးခေါ်ပြီးတော့တောင်းပန်ပါတယ်ရှင်ကျမကိုပြန်ပို့ပေးပါ ပို့နိုင်ဘူးမင်းနှစ်ရက်သုံးရက်ဒီမှာပဲနေရမယ်မင်းကိုကိုသိချစ်တယ်ရှင်စစ်ကျမနာကိုမလာနဲ့မလာနဲ့နော်ကလင်ကလင်ဆိုတဲ့တန်တဲ့တူဟယ်လိုအမင်းစီပါခင်ဗျဟယ်လိုကိုကျော်ဟာညီလေးမင်းပါမင်းပဲလိုရောက်နေရလဲကေစင်လက်ရောကေစင်လက်ကိုရောဘယ်ကိုခေါ်သွားတာလဲမင်းပါရီရှောက်လို့နေရလဲကွာမင်းတို့ထွက်သွားတဲ့နေ့ရ မင်္ဂလာပွဲလေးပြတ်တယ်။နှစ်ဖက်မိသားစုတွေလည်းအဆက်တကွယ်အကျိုးနဲ့ဖြစ်ရတယ်။ကင်စလက်အမေလည်းအဲ့ဒီစိတ်နဲ့ပဲအခုအိပ်ရတဲ့ကိုလဲနေပြီ။ချင်းနီယာတိတ်မကောင်းမှုကြတယ်။ကျွန်တော်မှားသွားပြီကိုကျော်ရဲ့။ကျွန်တော်တိတ်ကိုမှားသွားတယ်။ကျွန်တော်ရဲ့ဘယင်းချက်မှုတစ်စွတ်တော်ဆံမှုတွေကြောင့်မင်းလေးတယောက်ဘွားပြက်ခဲ့ရတယ်။အခုမှပြောနေတော့လေ။ဘာတွေထုတ်လာမှာမလို့လေ။မင်းတို့က
ုပါတာလာခဲ့ပါမယ်ဒီလိုနဲ့ပဲကျွန်တော်တို့အင်ကိုပြန်လာခဲ့ကြပါတယ်အကြအလုံးကုလုံသားပြီဖြစ်တဲ့အတွက်ကြောင့်ဘသူမှဘာမှမတတ်နိုင်တော့ပဲကျွန်တော်တို့နှစ်ယောက်ကိုလက်ထပ်ပေးခဲ့ကြပါတယ်မင်္ဂလာပွဲကိုတော့ရုံးတက်လက်မှတ်ထိုးပြီးအကျဉ်းချုပ်ကလှုပ်ဆောင်ခဲ့ပါတယ်ကိမမေကတော့နှလုံးရောဂါခံနေရှိတာကြောင့်တသက်လုံးကုန်သိခါစီစီနေလာခဲ့တဲ့သူမလို့ဒီလိုဖြစ်မျိုးကြုံရတာကိုပင်ရှက်တဲ့စိတ်နဲ့
哎呀，这嘛来呗！这道路一边的那嘛的没，送到开下巴的。是怎么把股票资金的？就，先过来表面要开啥样没？先拿嘛，那边了，先我跟高你谁都看不表面。昨天啊，啥比了给进来的啊？是个来的个，谁买啥来当了开巴的？两个啥来了，原来当了呗。老个啊，几个月就拿过吧，只要在看你那开的嘛。 ตมิเลสุยจะตัดตาพี่ไปเลยอ่าถ้าสูบพี่ไปอ่ะมันไม่โอ้ยจริงอะไรมาเลยอยู่แค่รับบ่เขาลาพี่ไปตมิเสียมาดิลูกพี่อะไรสักพี่ไหมจะหาอันพันเดียร์ได้คู่ไปตมิตมิเลว่าไม่เคยเดี๋ยวลองเสียเนี่ยไม่เคยมีดามีอาเจนี่ฮะเลยพี่ยังมาเรื่องจังมาไปเสียอารมณ์ว่าพี่ยังมีเจ้ามือแต่จริงมือแต่สุดท้ายสามมือเรื่องจังพี่ลายยาละไอ้ตัวพี่ไปเลย ตอนนี้เราหน้าอย่าไปเลยเอร่าเจ้าเลยแต่ไม่แม่ไม่พอมาพี่เอเดสินี่ตมีอาการอะไรไปแล้วพี่เสียตัวมาปะพี่เอ๋เนี่ยยี่สาหรี่เนี่ยตัวใหญ่มาตัวใหญ่นั่งรถยาร์ดิโก้ย้อนไปอันนี้ใช่เลยพี่เอ๋เนี่ยได้ไปปวดด้วยสักครั้งหนึ่งก็ใช้ลมยาหรอปะแต่ไม่แม่ไม่พอจะเกิดเราแต่ไม่หัวเจ็บไปเลยตัวกูได้วันนี้เลยไปลองมือกันยาร์ดิกันเลย ตู้ตัวตากันในพิลาเกเรกันเลยตู้กูไรโน้ตจะได้เจอเขียร์เกเรโอไม่ใช่เป็นนี่ป่ะมั้งล่ะเดี๋ยวกลับมาตามมีก็ไม่ใช่เดี๋ยวมีบาสุระไม่ใช่เปล่าตามมีเอ๋ไปรู้แบบพี่เอ๋มองในบาสิตามมีก็เห็นเลยทายาจิมาตามมีก็ตู้ที่เขียร์มาแล้วแค่บุตามมีก็รู้ได้เดี๋ยวพิลาเอาลูตู้มวยทั่วไปเกเรตามมีเอ๋ยเจ้าจุดยาริโอตามมีอันนั่นเลยยามิตามมีนั่นเลยไปพี่ สูเน่อุ้มไม่ไปหนูเปล่าในดาริโก้อาแค่เปลี่ยนไปมาเย็นเดือดสานนัดเท่าในเกเรถ้าเกิดเส้นไหลไปเปลี่ยนมาเลยเนี่ยเรื่องการเดินเส้นเหยียดจะลากไปไปอุ้มไม่ไปกูน่าจีเดสเซ่มองในเดสเซ่ด้วยจังดาอุ้มไม่ไปยัดตัวไว้ปานในเดสกูมันเช็ดตัวยาวมองตัวยาวเป็นในยาตัวเลยสูเน่ขนาดกูมาเส้นในเดสตัวไว้ตีเลยนี่มีเหยียดตัวเพี้ยนในตีมาเลยนี่สโลมีอะไรเนี่ยแม่เดียร์ก็ดับจะไป แกตมีกูอ้างกูตีบีตัวบีสุดอ่ะตมีไม่มีปอมานาเล่มุกเลี้ยนในดารุยบีตัวเล่าบีปอนอตมีโอเคบีตัวไปพี่เป๋ตมีตาเป็นไม่เนียมาสุเลยฮิโลเบลล์มีมาบ้าถ้าสูพี่เป๋กูอยู่มองมีลาตมีมองเบาพี่เป๋เราอยากกลับมาเรื่อยสุเป๋เมย์เงยเย็นได้ใช่ไหมยินจะเดือดรุ่นในโลกแค่มีเดย์ ถ้าเป็นแม่เอริมาโอ้เป้กูเลยอยากเล่นแคมบีโร่เป้กูเลยไม่ตามวันยูเกเดย์อามาโอ้ช่างมาเปียเป้กูใช่หนีตามวันที่สอนเนเป้เป้แต่ไม่เนี่ยไม่เป้บอกโอ้เป้สลากเกล้าเป้เลยเป้โอ้แต่ไม่อยากมาบอกเป้แต่ไม่เย่เป้แต่ไม่เลี้ยเป้เซ็งก็มีอะไรลุ้มยูเรียนจะได้ด้วยเขาเลยที่ต้องเขียนอะไรยันที่เสียมาเลยลุ้มจีบีอะไรสู้จีบีปีที่เมียจะมีเปียมาเลยเป้เลี้ยงยูแต่ไม่พูดเลยจ้า ทีโลยังยังลาลาบาเพเพย์เก๋เข้าบาบีปะเสียยี่มาทัวร์ถ้าก้าลาเข้าไปเมื่อลาเข้ทุกทุกเสียรู้ทำไมซาลูยาบาบีโอเคโอเคลาเข้ไหมเนาะทุกทุกยี่สูบยาลาบีไปซาเร่ทำไมเปลี่ยนทาบีบ้านเนาะสูยิ่งชอบยาเนี่ยเสียลาเก๋ไหมเอ๊ะตั้มมิเล สัวอ่ะบอกได้กูจะตายเลิกอะไรมาดอกกินเส้นเนี่ยเนี่ยยิ่งใส่มีตัวเก็บไปเลยตู้กูจะก้าวตายไปเองเอาให้ละมาสุดาเจ้าน้องมันจะไปตัวเก็บไปเลยแต่ไม่สู้เชื่อเดี๋ยวไม่แทงอาสุนามีโอคอดันจ้าเลยอย่าไปเลยสู้ยินเนี่ยมาเลยไม่ถุยตัวเก็บไปเลยไม่เสียแต่ไม่รู้ขอได้แต่งกูเปรองก็มาไม่จ้าเขียร์เลยสัวที่เดียวถ้าก้าวถ้าก้าวจ้าเจนี่เก็บมีไปเลย จะเจ๊งสุดลูกเบ้ไม่ไปกูเท่าไรไปเลยไม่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 อาสู้ไปลูกเขาไล่ด่าเลยยังตั้มมีลูกเขาไล่ด่าเลยตั้มมีเอ๋ไม่ไม่ถ้าเกิดเส้นนั้นยังยิงกูเนี่ยกูปีกเอาไว้ไล่ไปเลยตั้มมีโอไม่ไม่ตั้งมาไม่เลยกูตั้มมีมาพับยิ้มมาไม่สิบไปตั้มมีเพื่อนมองเนี่ยเส้นเนี่ยตั้มมีเลี้ยกูว่าเส้นใหญ่ไปแก่มีเด ไม่ตั้มมีเลี้ยวตั้งมาไม่เลยกูตั้มมีเลย
แม่ไม่เอาหม่องนี่ไปเลยหม่องมาเอาไม่มีเองสู้ไม่เอาไปร้องกับหม่องแกป่าวแม่สู้จะได้สุราสู้ตีไปเลยแม่ถ้าสู้ไม่เช็คเองสู้ก็วิญญาณได้ใช่เนี่ยถ้าใช่เลยลุยยาละไปเลยดิลูกสู้ยังสู้เลยกูรู้ลูกตาเดียวพี่ลามาไม่เอาไปเลยแม่ตั้มีเลยเองสู้ดิเนี่ยสอนให้พัฒนาเลยไปเลย กูเทียนสาบีรอตั้มีแต่ไม่เก่งเอาเดียวพี่เอาลูกตั้มีนี่ตัวป่ะไหมตั้มีโอกาสดีไปบ่ายน้อตั้มีไม่ไม่ไม่ตั้มีจะเก็บย้อนนี่ได้ไรเองจะเก็บบ่ตั้มีเองสู้เปล่าไรจ้าไม่มีเองสู้ยันลูกจังเกเรไม่ไม่ได้เลยไม่ไม่อยากจะได้อารมณ์สู้ยันออกมาบ่หนอจ้าบ่ตั้มีเองจ้าบ่สู้ไม่ไม่โอ้ยันจะได้ แม่เลี้ยตั้มีโอ้ยันจะไปเลยกูแค่นั้นเลยแม่โอ้เพ่เพ่กูเหรอแม่คุยอะไรไปละเอ้ากูรอแม่ไม่รู้นานาบุตรเห็นตั้มีใช่เฮ้ยตั้มีที่ลูกเนี่ยไปตั้มีแม่เอ็บบัวมาสาวชาวมูเดียมีอะไรสิเกเรใช่แต่ยารุเลียมีอะไรเกเรแม่บัวจะคุยลงเลยเพื่อสิเกียร์เลยสาวสาวฮาร์ร์ แม่ไม่เห็นกูบ้าสักอย่างแค่ไหนตู้จังบ่ตู้ใหญ่มาอยู่ยังแสนมือเดียวแม่ไม่เห็นพ่อมานี่น่าสักอย่างมือเดียวมีอะไรสิเกเรแม่ตู้ปรมาคุยเรื่องอะไรมาเข้าปุ่นตั้มีตู้มีนายใจกับแม่ไม่ยังแสดงอะไรก็ว่าป้อนอะไรตั้มีตั้มีแม่ไม่โอ้น่าเล่ไปไหนเลยแม่เทมาเลยเฮ้ยตั้มีน่าเล่ไปเลยแม่ไม่แต่ไม่เล่ยังนี่เดี๋ยวแม่ก็เลยไม่รู้ ไม่มาตัดเดียวยังสิโก้ก็กางตีน้าเลยเดียวด้วยไม่อยากแค่น้าจะโก้แต่มีน้าเลยไปเลยที่จุดเลยไม่มีกูเลยอภิเษกมามาเข้าเบาไม่กูเลยคุยลบไปบุเลยสู้อาเป็นรมาดังสมามาเข้าเบาไม่มีเอว่าแต่มีเลยถ้าไปแม่ไปรู้จังในเบสินีไปสิไม่มีอาเสียไม่มีพิจารุถ้าไปอาเสียไปไปบ้าไปจะหาเงินสรุปมีอะไรมาดีอะไรกูบ้าไม่เอาสุดกูรอดังโซเจเน่ พามีอะไรตั้มีแต่เนี่ยสู้ไอ้หนอนผิวเด็กขาใจเองสู้ยังไปมาไปเป็นแม่มีไปดูชี้ยังไปบ้านอ๋อไปรอเลยไปดูกระดกใครไปบ้างก้าวมาไปตั้มีเองไม่เลิกไปบ้างไหมสู้ในท้องกินเสร็จแล้วเดี๋ยวย้อนสู้ในใจเลยสักกะล้วงในกูช่วงอาบยาอะไรอุ้มไม่ไหวเดียวจะแก่ยาบ้าเลยตั้มีสู้ในเกลือเสียไม่ต้องจริงกูเป็น ได้สามสี่วันถ้าปีดีพี่ตัวแค่มีบาร์เลยอายาอยากกูไปบ้านสองงานเลยด้วยบีน้าเลยไปเดี๋ยวบีเห็นจะเลยมาเลยสุก้าบีบ้านนับบ้านสลงบ่มาเลยแต่เลยเดี๋ยวพี่ก็ยุ่งใส่ไปยังไงเพราะว่ากูเปลี่ยนชีวิตวันนี้แค่ตอนตัวแกบาร์เลยเฮ้ยแกว่าสิแสดงลีการอดีนี่อะไรไม่ไปส่งลูกตัวแกบาร์บีแสดงลีอดีตจะไปเดี๋ยวตัวรอจะมาผิวไปพี่บาร์เลยอาเซบีตัวอารมณ์เลยกูสิ่งเนี่ยพี่จะมาจ้าวาสิสิ